ພີ່ນ້ອງເອີຍ, ມື້ນີ້ກະໝໍຈະຮອດປີໃໝ່ແລ້ວພີ່ນ້ອງເອີຍເນາະ. ມື້ນີ້ກະຊິມາໃຫ້ຂອງຂວັນອີ່ອຶ່ງພີ່ນ້ອງເອີຍເນາະ ທີ່ສູ່ມານຳກັນພີ່ນ້ອງ ຕັ້ງແຕ່ຫຼິ້ນເຟສບຸກມາພີ່ນ້ອງ ກະມີທອງສະສົມມ້ຽນເນາະ. ມື້ນີ້ກະຊິມາມອບເປັນຂອງຂວັນອີ່ອຶ່ງ. ເພິ່ນຫົວກໍມາເຊີໄພຣສ໌ພີ່ນ້ອງ ເພາະວ່າເຮົາກໍບໍ່ຮູ້ວ່າເພິ່ນໄປສະສົມໄວ້ຕອນໃດເນາະ ເພາະວ່າເງິນກໍໃຫ້ເພິ່ນເກັບເບິດພີ່ນ້ອງ ຈັກໄດ້ເທົ່າໃດແລ້ວເຮົາກໍບໍ່ຈັກເນາະ. ຫຼາຍບາດຢູ່ພີ່ນ້ອງ ກໍຫຼາຍບາດຢູ່. ແມ່ນນີ້ ເພິ່ນມາເຊີໄພຣສ໌ພີ່ນ້ອງ. ຫຼາຍບາດຢູ່ ເກັບມ້ຽນ. ໂອ້ຍ ໃຫ້ພີ່ນ້ອງເບິ່ງມື້ນີ້ ນີ້ພີ່ນ້ອງເອີຍ ນ້ຳພັກນ້ຳແຮງເດີ ນ້ຳພັກນ້ຳແຮງພີ່ນ້ອງ. ອັນນີ້ນ້ຳພັກນ້ຳແຮງເຮົາສອງຄົນພີ່ນ້ອງ. ຈະຊື້ໃຫ້ຂ້ອຍເວີຍ. ຊື້ໃຫ້ ອັນນີ້ປະມານ ຂອບໃຈເດີ. 10 ກວ່າບາດນີ້ແຫຼະ ແຕ່ກໍຈຳບໍ່ໄດ້ວ່າ 10 ບາດ. ຈະເອົາເງິນມາແຕ່ໃສຊື້ຫຼາຍເປັນ 10 ກວ່າບາດ ທອງບາດລະ 60,000 ກວ່າ. ຕົວນີ້ກ້ອນໃຫຍ່ຕົວນີ້. ປ້າ ຕົວນີ້ກໍຄືຂອງຂວັນອີ່ອຶ່ງພີ່ນ້ອງເອີຍນະ. ມັນຂໍກັດບໍ່ແນ່ ແມ່ນທອງແທ້ຢູ່ ມັນກໍແປກໆນະ. ເປັນຫຍັງ? ມັນແປກໆນະ. ແປກຫຍັງນະ? ທອງອີ່ຫຍັງແນວນີ້? ກັດອີ່ຫຍັງ? ທອງອີ່ຫຍັງນະແນວນີ້? ເອົ້າ ມັນແມ່ນແນວຫຼິ້ນບໍ່ບັກທັດ? ຮະ? ມຶງຫຼິ້ນກັບຄວາມຮູ້ສຶກກູບໍ່?